ມື້ນີ້ພໍ່ໃຫຍ່ເຊຟຍອດຝີມືຄົນນີ້ ເພິ່ນກໍໄປໄດ້ຮັງຕໍ່ຮ້າງໆມາຄັບ. ພໍໄດ້ມາແລ້ວກໍທຳການຕັ້ງກະທະຂຶ້ນ ແລ້ວກໍຕັດເອົາຊິ້ນສ່ວນຂອງຮັງຕໍ່ລົງໄປຜັດໃນກະທະ. ຫຼັງຈາກເຕີມເຄື່ອງປຸງຄຸກເຄົ້າເຂົ້າກັນລຽບຮ້ອຍແລ້ວ, ຂັ້ນຕອນຕໍ່ມາກໍເອົາດ້າມມີດມາທຸບໃຫ້ມັນປົ່ນ. ແຕ່ຖ້າວ່າການໃຊ້ດ້າມມີດມັນບໍ່ທັນໃຈປານໃດ, ລາວກໍເລີຍໃຊ້ມືເປົ່າທຳການຍ່ອມແປັບດຽວ ມັນກໍກາຍເປັນຜົງຈົນມຸ່ນລຽບຮ້ອຍແລ້ວ. ບາດທີນີ້ລາວກໍເທໃສ່ປຸ້ງກີໄມ້ໄຜ່ນ້ອຍໆເອົາໄວ້, ຈາກນັ້ນກໍຄ້າງກະທະຂຶ້ນ ແລ້ວກໍເໝືອນຊິຫຍິບເຕົ້າຫູ້ກ້ອນສີຂາວໆອອກມາຈາກຖົງຍ່າມຊິງຂອງລາວ. ສ່ວນພໍ່ໃຫຍ່ທີ່ຢູ່ທາງຂ້າງລາວກໍພະຍາຍາມຊິຊ່ອຍຕັກນ້ຳມັນໝູອອກມາຈາກໄຫໃສ່ກະທະ. ແລ້ວບາດທີນີ້ພໍ່ໃຫຍ່ເຊຟລາວກໍໄດ້ຈົກເອົາໄຂ່ອອກມາຈາກຖົງຍ່າມຊິງ ແລ້ວກໍທຳການກະເທາະລົງໃສ່ເຕົ້າຫູ້ສີຂາວ ແລະ ແລ້ວກໍໄດ້ເວລາທີ່ຊິເອົາຊິກເນເຈີຫຼັກມາໃສ່ ນັ້ນກໍຄືຮັງຕໍ່ຂົ້ວປົ່ນທີ່ຫອມທີ່ສຸດໃນສາມໂລກ. ພໍແຕ່ວ່າໃສ່ຮັງຕໍ່ຂົ້ວປົ່ນເຂົ້າໄປແລ້ວ, ຈາກນັ້ນລາວກໍໃຊ້ຕະຫຼິວຄຸກເຄົ້າໃຫ້ເຂົ້າກັນ. ບາດທີນີ້ລາວກໍທຳການຕັກພິກຜົງລົງໄປລາດ, ເບິ່ງແລ້ວກໍຄ້າຍໆກັນກັບລາບໝູບ້ານເຮົາເລີຍເນາະຄັບ. ຫຼັງຈາກທີ່ສຸກລຽບຮ້ອຍແລ້ວ ກໍທຳການຕັກອອກມາໄວ້ໃນຊາມເລດ ແລ້ວກໍນຳມາແຈກຈ່າຍໃສ່ຖ້ວຍນ້ອຍໃຫ້ກັບພໍ່ສ່ຽວຂອງລາວ. ແລ້ວບາດທີນີ້ພໍ່ໃຫຍ່ທັງສາມຄົນນີ້ກໍໄດ້ກິນລາບເຕົ້າຫູ້ຫອມໆຢ່າງພ້ອມໜ້າພ້ອມຕາ.